ରେ, ତାହେଲେ ମାଇ ଘରକେ ପଚରାମା। ଗାଲି ପଛେ ଖାଇମି, ଏ ଆଜି କଥାଟେ ହେମି ଗୋ, କଥାଟେ ହେମି। ଗାଲି ପଛେ ଖାଇମି, ଏ ଆଜି କଥାଟେ ହେମି ଗୋ, କଥାଟେ ହେମି। ମାର ପଛେ ଖାଇମି। ପଦ୍ମପୁରରେ ଜନ୍ମ ହେଲ ପ୍ରାଣ ଧନ ରେ, ହେଲ ପ୍ରାଣ ଧନ ଗୋ, ହେଲ ପ୍ରାଣ ଧନ। ଏ ପଦ୍ମପୁରରେ ଜନ୍ମ ହେଲ ପ୍ରାଣ ଧନ ଗୋ, ହେଲ ପ୍ରାଣ ଧନ ଗୋ, ହେଲ ପ୍ରାଣ ଧନ। ଆର୍ ସେ ପଦ୍ମ ପୂର୍ବ ଜନ୍ମ କହେବ ରାନୀ। ବାବୁରେ, ମୋର୍ ମା ମାନେ ସେନୁ ଗୁଟେ ଫୁଲର କଥା ପଚରେଇଥିଲେ, ମୁଇଁ ଏଛେନେ ପଦ୍ମ ଫୁଲର କଥା ପଚରାମି। ହଁ, ଆର୍ ସେ ପଦ୍ମ ପୂର୍ବ ଜନ୍ମ କହେବ ରାନୀ। ଏ ମାର ପଛେ ଖାଇମି, ଏ ଆଜି କଥାଟେ ହେମି ଲୋ, କଥାଟେ ହେମି, ଗାଲି ପଛେ ଖାଇମି। ମାଇ ଗୋ, ଇ ପଦ୍ମ ଫୁଲର କଥା ପଚରାବା ବୋଲି ଭାବୁଛ କାଁ? ଇଟା ନାଇଁ ପଚରେ, କେନ୍ଟା ପଚରାମା ବାବୁରେ? ଆଗୋ ସେ ପଦ୍ମର ପାଖୁଡ଼ା କେତେ, କହ ପୂର୍ବ ଜନ୍ମ ତାର ମତେ ଗୋ, କହ ପୂର୍ବ ଜନ୍ମ ତାର ମତେ। ସେ ପଦ୍ମର ପାଖୁଡ଼ା କେତେ, କହ ପୂର୍ବ ଜନ୍ମ ତାର ମତେ ଗୋ, କହ ପୂର୍ବ ଜନ୍ମ ତାର ମତେ। ପାଖୁଡ଼ା ରୂପରେ ତୋତେ ଧରିଥିଲେ ମାଇ, ତୋତେ ଧରିଥିଲେ ଗୋ, ତୋତେ ଧରିଥିଲେ। ଏ ଧନ ଇ କଥାଟା ବେଶୀ ହେସି ହୁରଗୁନି। ଏ ରାନୀ ଇ କଥାଟା ବେଶୀ ହେସି ହୁରଗୁନି। ମାର ପଛେ ଖାଇମି, ଏ ଆଜି କଥାଟେ ହେମି ଗୋ, କଥାଟେ ହେମି। ଗାଲି ପଛେ ଖାଇମି। ବାବୁରେ, ସେ ପଦ୍ମ ଫୁଲ କେତେଟା ପାଖୁଡ଼ା ଥିଲା, ତାର ପୂର୍ବ ଜନ୍ମ ବି ଟିକେ ବୁଝେଇକିରି କହେବ। ଆର୍ କାଣା କହେବା ଜାନିଛ? ଆଗୋ ଚାରି ଯୁଗ ରାଧାର ନାମ, କହ ଶୁଣିବେ ସୁଜନ ମାଇ, କହ ଶୁଣିବେ ସୁଜନ। ଚାରି ଯୁଗ ରାଧାର ନାମ, କହ ଶୁଣିବେ ସୁଜନ, କହ ଶୁଣିବେ ସୁଜନ। କେନ୍ ଯୁଗେ କେନ୍ ରାଧାର ନାମ, ରାଧାର ନାମ, ରାଧାର ନାମ। କେନ୍ ଯୁଗେ କେନ୍ ରାଧାର ନାମ, ରାଧାର ନାମ, ରାଧାର ନାମ। ସତ୍ୟ, ତ୍ରେତୟା, ଦ୍ୱାପର, କଳି। ଦେଖୁଛ କାଁ? ଯୁଗ ହଉଛେ ଚାରଟା, ଚାରଟା ଯୁଗରେ କେନ୍ ଯୁଗେ କେନ୍ ରାଧାର ନାଁ ଟିକେ ବୁଝେଇକିରି କହେବ ଗୋ ମୋର୍ ଧନ। ଓଏ, ହେଟା କିଏ ଜାନିଥିବା? ବଉଦିଆ, ଇଟା ହଉଛେ ସୋନପୁରିଆର କ୍ୱାଲିଟି। ଓ, ହେଟା କିଏ ଜାନିଥିସି? ବୁଝିପାରୁଛ ତ? ହେ କେନ୍ ଯୁଗେ ଭେକା କରି କାଣା ଦେଖୁଛ? ମୁହଁ କେ କେନ୍ତା ଉର୍ମେ? ଆଁ? କାଁ ବୋଲସ କି? ହେ କେନ୍ ଯୁଗେ କେନ୍ ରାଧାର ନାମ, ରାଧାର ନାମ, ରାଧାର ନାମ। କେନ୍ ଯୁଗେ କେନ୍ ରାଧାର ନାମ, ରାଧାର ନାମ, ରାଧାର ନାମ। ମାଇ ଗୋ, ଏ ଧନ କହେଲେ ଶୁନବେ ସିନା ଭାଇ ଭଉଣୀ। ଏ ଧନ କହେଲେ ଶୁନବେ ସିନା ଭାଇ ଭଉଣୀ। ମାର ପଛେ ଖାଇମି, ଏ ଆଜି କଥାଟେ ହେମି ଗୋ, କଥାଟେ ହେମି। ଗାଲି ପଛେ ଖାଇମି। ବାବୁରେ, ଏ ଚାରି ଯୁଗର ରାଧା ନାଁ କହେବ, ଆର୍ କାଣା କହେବ ଜାନିଛ ମାଇ ଗୋ? ହେତ୍କି ନ କହେମୁ। ହଏ, ହଏ। ହେଟା ଟିକେ କଥା ନା। ହେଟା ଟିକେ କଥା। ମୁହୁଁ କେନ୍ତା ଦିଶୁଥିଲା। କେନ୍ତା ହେଲନ ଯେ ଦୁହି ଲୁକ? ମୁହୁଁ କେନ୍ତା ଦିଶୁଥିଲା। ହେନ୍ତା ଆମିଲ ଆମିଲ କରବ। ଆମର ପ୍ରଶ୍ନ ପଚରାଲେ ଆମେ ଏନ୍ତା ସାଦା ନାଇଁ ପଚରୁ। ଆଁ? ସାଡ଼ା ବିରିର ମାଡ଼ ଦେଖି ସାଡ଼ା କୁଲ ତ ଚେପ୍ଟା। ସାଡ଼େ ଚେପ୍ଟା। ଇଆଡ଼େ ପ୍ରଶ୍ନ କଲେ ଆଜ୍ଞା ମାନେ ସିଆଡ଼େ ଦୁଃଖ ପଡ଼ଲାନ। ସିଆଡ଼େ ଯେନ୍ ବସିଛନ୍ ଗୁଟେ ତାହାକୁ ଦୁଃଖ ହେଇଯାଉଛି। ଯଦି ନାଇଁ ଜାନି ବୋଲେ ଭାସ୍କର ଟିକେ ଚାଲ। କାଁଥି ଲାଗି? ଦୁଇ ଲୋକକେ ତାମାନେ ଆନିଛନ୍ କି ନାଇଁ? ଭାଲ୍ ମତେ ନିନ୍ଦା ବଦନାମ ହେଇଯିବା ବୋଲି। ହେଲେ, କେଭେ ବି ନାଇଁ ହୁଏ। କିଏ? କେଭେ ବି ବଦନାମ ନାଇଁ ହୁଏ। ତମେ ନିଜେ ଦେଖଲ ତ? ହେ। ମୁଡ ଗାଜି ଦେଲେ ହେନେ ଚୌକିରେ ମୁଡ ଥୁଇ ଦେଇଛନ୍। ହେଲେ ଫେର୍ ଗୁଟେ ପଚରାମି ତା, ଆର୍ ଗୁଟେ ପଚରାମି ତା। ହେ। ଆଗୋ ଅଷ୍ଟ ରାଧା କିଏ କିଏ, କହ ମତେ ଭାନୁ ତନ ଯେବୁ, କହ ମତେ ଭାନୁ ତନ ଯେ। ଏ ଅଷ୍ଟ ରାଧା କିଏ କିଏ, କହ ମତେ ଭାନୁ ତନ ଯେବୁ, କହ ମତେ ଭାନୁ ତନ ଯେ। ଅଷ୍ଟ ରାଧା କିଏ କିଏ, କହ ମତେ ଭାନୁ ତନ ଯେବୁ, କହ ମତେ ଭାନୁ ତନ ଯେ। କେ ରାଧା କେନ୍ କୃଷ୍ଣ ନେ ସରଧା ଗୋ, କୃଷ୍ଣ ନେ ସରଧା, କୃଷ୍ଣ ନେ ସରଧା। କେ ରାଧା କେନ୍ କୃଷ୍ଣ ନେ ସରଧା ଗୋ, କୃଷ୍ଣ ନେ ସରଧା ଗୋ, କୃଷ୍ଣ ନେ ସରଧା। ଏ ଧନ ବିପିନ ବୋଲୁଛେ ମୁଇଁ ମୂଲେ ନାଇଁ ଜାନି। ଏଇଟା ବିପିନ ବୋଲୁଛେ ମୁଇଁ ମୂଲେ ନାଇଁ ଜାନି। ମାର୍ ପଛେ ଖାଇମି, ଏ ଆଜି କଥାଟେ ହେମି ଗୋ, କଥାଟେ ହେମି। ଗାଲି ପଛେ ଖାଇମି। ମାଇ ଗୋ, ମୁଇଁ ଯେନ୍ଟା ପଚରେଇଛେଁ, ହେ ପ୍ରଶ୍ନର ଉତ୍ତର ଟିକେ ବୁଝେଇକିରି କହିଦେବ। ଆର୍ ଗୁଟେ କଥା, ତୁମର ନନ୍ଦକେ ଟିକେ ହସି ହେଲେ ଟିକେ ଦିଅ ବଲ। ଆର୍ ହସବା କେନ ବୋ? ହାଁ? ମହା ମୁସ୍କିଲ କଥା ଟି। ରହିଥା। ଦର୍ଶକ ବନ୍ଧୁ ମାନେ କହେବେ, ହଗୋ ମା ମାନେ, ଯଦି ମିର୍ଚା ଯଦି କଞ୍ଚା ଥିବା ବେଲେ କେନ୍ତା ଥିସି? ପୁରା ଦପ୍ ଦପ୍ କରି ଫୁଲି କରି ଥିବା। ମିର୍ଚା ଯଦି ତୁଲି ଆନବାର ଖରାରେ ଯଦି ଶୁଖେଇ ଦେଲେ ମିର୍ଚା କେନ୍ତା ହେବା? ସେରକେଟି ରହେବା। ମୋର ମାଉସୀ ପଚେ ହେଇଯିବା। ଯଦି ଛାଡ଼ ଦେଇ ଲଙ୍କା ପକେଇ ଯେନ୍ତା କଲେ ଟିକେ ଏନ୍ତା କରି ରହେବା ବୋଲ। ହାଁ? ଆଗୋ ଶୁଖି ଯାଇଥିବା ଲଙ୍କା ବାଲା ଚିଟକି ଦେବ ଟିକେ, ଆର୍ ପାଟିରେ ଟିକେ ଦେଇ। ଆଚ୍ଛା, ମୁହଁ କେନ୍ତା ଦିଶୁଛେ ତମର? ଆଗୋ, ଆରେ, ମୁହଁ ଯେନ୍ତା ଦିଶୁ କାଁ ନାଇଁ କବାର, ନାଇଁ ଗୋ, ଆମର ପୁଅଟା। ଖିଜଲା ନାଇଁ ହୁଏ। ଖିଜଲା ନାଇଁ ହୁଏ, ଖିଜଲା ନାଇଁ ହୁଏ। ନନି ନା? ବହୁତ ହେଲେ ଭାବି ଦଉଛୁ ଲୋ ନନି। ହାଁ? ଭଞ୍ଜା ବସରା ବୋଲି ଭାବି ଦଉଛୁ। ୟାଛୁନ୍ କେନ୍ତା ହେବା? ହେ। ନାଇଁ ଜଣା ପଡ଼ବା। କାହିଁ ଥିଲ ରେ ମୋର ହଳଦୀ ବିକା ଖାଡୁ? ଦେଖୁଛ କେଁ? ନନି ର, କଣା ବଲଦ ପୁଆଲ ଖାଉ ବୋଲି। ନନି ର, ଆର ମାଇ ବରି ନାଇଁ ଜାନ ଆର୍ କର ସାହୁରିଆ। ଦବଡ଼ି ଆସୁଛନ୍। ଏ, ତମେ ଯେନ୍ ଦବଡ଼ି ଆଉଥିଲ। ଆହୋ ନନି, ହେଥିଲେ ହେନ୍ତା କରୁଛ। କିଆଡ଼େ କାଣା ପଳେଇ ହୁଇ। ଆର୍ ପଦେ ପଦେ କହିସ ତମେ ବଡ଼ ଅଡ଼ୁଆ। ହେ ରଜା ଘର ପିଲା ହୋଇ ଏଡ଼େ ମିଛୁଆ, ଯାଦୁଆ, କଚୁଆ ଗୋ। ଆର୍ ମାଇ ବରି ନାଇଁ ଜାନ ଆର୍ କର ସାହୁରିଆ। ପଦେ ପଦେ କହିସ ତମେ ବଡ଼ ଅଡ଼ୁଆ। ମାଇ ବରି ନାଇଁ ଜାନ ଆର୍ କର ସାହୁରିଆ। ପଦେ ପଦେ କହିସ ତମେ ବଡ଼ ଅଡ଼ୁଆ। ହେ ନନି ଲୋ, ଏ ବୁନିଆ କାହିଁ ଜାନଛ? ସେ କାଳିନ୍ଦୀରେ କାଳି ନାଗ ସେ ଧୁସୁଥିଲା। ତୋର ଭାଗ୍ୟ ଭଲ୍ ଯେ ବଞ୍ଚି ଗଲୁ ନନ୍ଦର ବଲା। ଏ କାଳିନ୍ଦୀରେ କାଳି ନାଗ ସେ ଧୁସୁଥିଲା। ତୋର ଭାଗ୍ୟ ଭଲ୍ ଯେ ବଞ୍ଚି ଗଲୁ ନନ୍ଦର ବଲା। ରଜା ଘର ପିଲା ହୋଇ ଏଡ଼େ ମିଛୁଆ, ଯାଦୁଆ, ଖଚୁଆ ଗୋ। ଆର୍ ମାଇ ବୋଲି ନାଇଁ ଜାନ ଆର୍ କସହୁରିଆ। ପଦେ ପଦେ କହେସ ତମେ ବଡ଼ ଅଡ଼ୁଆ। ମାଇ ବୋଲି ନାଇଁ ଜାନ ଆର୍ କସହୁରିଆ। ପଦେ ପଦେ କହେସ ତମେ ବଡ଼ ଅଡ଼ୁଆ। ହେ ନନୀ ଲୋ, କହିଦେମା ଲୋ ନନୀ। ଆର୍ ନୁହେଲେ ମୁର୍ହେ ନାଇଁ ଜାନ ବୋଲତେ, ତମର ଘରକେ ଫେରି ଯିବ ବୋଲେ କହିଦେମି। ତୁମେ ନାଇଁ କହେଲେ ବୋଧେ ନାଇଁ କହ। ହେ। ଆର୍ ହେଲେ ବି ଆଜି ଘରୁ ଯିବାରଟା ନାଇଁ ନ। ନାଇଁ ଯୋ। ଯିବାର ନାଇଁ ପ୍ରଶ୍ନ, ମାନେ ପ୍ରଶ୍ନ ନାଇଁ ଉଠବା। ଆଜି ଯାହା ବି ହଉ ତୁମର ଠେକି ପାତଲି ସବୁ ଭାଙ୍ଗିକିରି ଯିବାକେ ପଡ଼ବା। ଖୋ, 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 ଖୋ। ଖୋ, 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 ଖୋ। ହେ ନନୀ ଲୋ। କହିଦେମା ଲୋ ନନୀ। ପଛେ ପଛେ ତ ବୁଲୁଛୁ। 27 ତାରିଖ ଠାନୁ ଇଟା ଆରମ୍ଭ, ତମର ପଛେ ପଛେ, ପଛେ ପଛେ ଆଉଛୁ, ଇନେ ଯେ ଆଜି ଭେଟ ପଡ଼ିଛୁ। ଏ ପାତଲି ଟି ଆଗ ଦେବ କାଏଁ, ଚାଟି ଚୁଟାକି ଯିମୁ ବୋଲି। ଏ ବନି, କହିଦେମା ଲୋ ନନୀ। ଆଗ ଶୁଣ ରେ ରଙ୍ଗାଧର, ଏ ତମେ ରୋଷେଇ ବସେଇ କେତେ ପଚାର, ଏ ତମେ ରୋଷେଇ ବସେଇ କେତେ ପଚାର ରେ, ଶୁଣ ରେ ରଙ୍ଗାଧର। ଏ ନନୀ, ଆର୍ ପ୍ରକୃତିଟା କେଭେ ନାଇଁ ଗଲା ତୋର। ଇ ପ୍ରକୃତି, ଏଟା ତମେ ଶିଖେଇ ଦେଇଛ। ତମେ ଶିଖେଇ ଯାର କପାସିରା। ହଁ। ନା ଲୋ ବହୁ। ଯାହାର ଯେମନ୍ତ ସ୍ୱଭାବ ଆର୍ 12 ବର୍ଷ ହେଲେ ବି ଛାଡ଼ିବ। ଛାଡ଼, କେଭେ ବି ନାଇଁ ଛାଡ଼। ଏଭେ ମୋର୍ ମାଉସୀ ବନେଇ ପଡିଲେନୁ। ପୁରାଣ ଶାସ୍ତ୍ରରେ ପଢୁଛନ୍ କାଁ ହେଲେ। କେନ୍ତା ଜନ୍ତୁ ଅଛେ ତୋର୍ ଲାଗି ଦେଖୁଛୁ ତ। ଏ ତମେ ରୋଷେଇ ବସେଇ କେତେ ପଚାର, ଏ ତମେ ରୋଷେଇ ବସେଇ କେତେ ପଚାର ରେ, ଶୁଣ ରେ ରଙ୍ଗାଧର। ବାବୁ ଗୋ। ହଁ, ହଁ। ଆରେ ମନ ଧ୍ୟାନ ଦେଇକି ଶୁଣୁଥ ବୋଲଛେଁ। ହଁ, କୁହ ତ। ଆଗ ଲକ୍ଷ୍ମୀ ଅଂଶ ଛାଡ଼ି ସ୍ୱର୍ଗକୁ ଆସିଲି ସୈନ୍ୟ ସଂଜ୍ଞା ଦେବି ଜାଣି। ଆର୍ ପୂର୍ବ ଉପକାର ସୁଝିବି ବୋଲି ମନରେ ବିଚାରି ପୁଣି। ଆର୍ ସ୍ୱର୍ଗରୁ ଆସିଲି ପାପବନରେ, ଶୁଣ ରେ ରଙ୍ଗାଧର। ତମେ ରୋଷେଇ ବସେଇ କେତେ ପଚାର, ରୋଷେଇ ବସେଇ କେତେ ପଚାର ରେ, ଶୁଣ ରେ ରଙ୍ଗାଧର। ବାବୁ ଗୋ। ହଁ, ହଁ। ଆଗ ସେଇ ସଂଜ୍ଞା ଦେବୀ ରକ୍ତବର୍ଣ୍ଣ ହୋଇ କାଳିନ୍ଦୀ ବନରେ ଥିଲେ। ଆଗ ଦଶ ଦିଗପାଳ ସେହି ପଦ୍ମେ ଆସି ପାଖୁଡ଼ା ରୂପେ ରହିଲେ। ଆର୍ ସେ ପଦ୍ମୁ ଜନମ ହେଲା ମୋହର ରେ, ଶୁଣ ରେ ରଙ୍ଗାଧର। ହଁ, ହଁ। ସତ୍ୟ ତ୍ରେତୟା ଦ୍ୱାପର କଳି। ହଁ। ହେଲେ କେନ୍ କେନ୍ ନାଁ ପାଇଥିଲ ଚାରି ଯୁଗେ ବୋଲଛ? ହଁ। କହି ଦଉଛେଁ ଗୋ ବାବୁ। କୁହ। ଆଗୋ ସତ୍ୟ ଯୁଗେ ମୁଇଁ ଶକ୍ତିମୟୀ ରାଧା, ତ୍ରେତା ଦିନେ ଆରାଧିନୀ ରାଧା। ଆଗୋ ଦ୍ୱାପର ଯୁଗରେ ଶ୍ରୀ ରାଧା ମୋ ନାମ, କଳି ଯୁଗେ କାମ ରାଧା। ଆର୍ କେଳି ତରଙ୍ଗିଣୀ ଦେଖ ସତରରେ, ଶୁଣ ରେ ରଙ୍ଗାଧର। ତମେ ରସେଇ ବସେଇ କେତେ ପଚାର, ତମେ ରସେଇ ବସେଇ କେତେ ପଚାର ରେ, ଶୁଣ ରେ ରଙ୍ଗାଧର। ବୋଇଲେ କାଁ ହଉଛ ବୋଲୁଛେ? କେନ୍ତା ସେ ଆଗକେ ଦୌଡୁଛେ? ତମର ଆଗକେ ଦୌଡୁଛେ। ତମେ ଆସୁଛ କି ସେମାନେ ଯାଉଛନ୍? ଆମେ ନାଇଁ ଯିବାର ତୁମର ଭାଲକେ। ଆଗୋ, ଆମେ ନାଇଁ ଯିବାର, ଜାନଛ କି ନାଇଁ? ହଁ, ହେନ୍ତା ହବ। ଘର ଦୁଆର ଦେଲା ଦିନୁ କି ନାଇଁ? ହେନ୍ତା ହବ, ନାହେଲେ ତ ନାଗ ବନବୁ। ଆଗୋ ମାମୁ, ଏନ୍ତା ଘର ଦୁଆର ଦେଲା ଦିନୁ ନାଇଁ ଲାଗବାର ଗୋ, ରକ୍ଷା। କେନା ଗୋ ବାବୁ? ହଁ, ହଁ। ଏ ଅଷ୍ଟ ରାଧା କିଏ କିଏ ବୋଲଥିଲ? ହଁ। କହି ଦଉଛେଁ ଗୋ ବାବୁ। ଆଗୋ ଅଷ୍ଟ ରାଧା ନାମ ଶୁଣ ନାରାୟଣ, କାଳ ରାଧା ବାଲ୍ୟ ରାଧା। ଆଗୋ ନିତ୍ୟ ରାଧା ଦିବ୍ୟ ରାଧା ଅନୁରାଧା ପ୍ରୀତି ଅପ୍ରୀତି ଶ୍ରୀ ରାଧା। ଆର୍ ଅଷ୍ଟ ରାଧା ନାମ ପ୍ରମାଣ ତରରେ ଶୁଣ ରେ ରଙ୍ଗାଧର। ତମେ ରସେଇ ବସେଇ କେତେ ପଚାର, ତମେ ରସେଇ ବସେଇ କେତେ ପଚାର ରେ, ଶୁଣ ରେ ରଙ୍ଗାଧର। ବାବୁ ଗୋ। ହଁ, ହଁ। ହେଲେ କେନ୍ କୃଷ୍ଣେଶ ରାଧା ବୋଲଥିଲ? ହଁ। ଆଗୋ ମୋ ନାମ ଶ୍ରୀ ରାଧା, ଶ୍ରୀ କୃଷ୍ଣେଶ ରାଧା, କୁଞ୍ଜ ବନେ ରାସ ପୁଣି। ହେ ନନୀ ର, ଇଟା ପ୍ରମାଣକୁ ଦେଇକି କହିଦେମା ଲୋ ନନୀ। ଆଗୋ ମୋ ନାମ ଶ୍ରୀ ରାଧା, ଶ୍ରୀ କୃଷ୍ଣେଶ ରାଧା, କୁଞ୍ଜ ବନେ ରାସ ପୁଣି। ଆଗୋ କୃଷ୍ଣ ପ୍ରେମ ଦୟ ଚମ୍ପୁରେ ପ୍ରମାଣ, ବୀର ମିତ୍ର ଦୟ ଭଣି। ଆର୍ ପଦ ଯୋଡ଼ିଲେ ବିପିନ ପାମରେ, ଶୁଣ ରେ ରଙ୍ଗାଧର। ଏ ତମେ ରସେଇ ବସେଇ କେତେ ପଚାର, ଏ ତମେ ରସେଇ ବସେଇ କେତେ ପଚାର ରେ, ଶୁଣ ରେ ରଙ୍ଗାଧର। ଯେ ବାବୁ ଗୋ। ହଁ, ହଁ। ତମର ପ୍ରଶ୍ନ ଉତ୍ତର ପାଇଲ କି ନାଇଁ ବୋଲଛେଁ? ଉତ୍ତର ହେବାଟା ହେଲା ଯେ, କବାଟ ଟିକେ ଖୁଲି ଦିଅ ଗୋ ମାଇ। କବାଟ ଖୁଲି ଦମୁ? ହଁ। ତମର ଘରକେ ଫେରି ଯାଅ। ଆମେ ଫିରବାର ଲାଗି ନାଇଁ ଆସି। ନାଇଁ ଆସି? ହଁ। ଜଲଦି ଜଲଦି କବାଟ ଖୁଲ। ଯେ ନନୀର, ଆମେ କହୁ କହୁ କହିଦେଲା ପରେ ସେମାନେ ବି ଦେଖ ତ ଆମକୁ ଆସିକି ପ୍ରଶ୍ନ ପଚାରିଲେ ଯେ।